ສະຫວັດດີຄ່ະ ມື້ນີ້ເຮົາຊິໄປງານບຸນສອຍດາວບ້ານສີແຈກັນຄ່ະ ແວ່ນກັນໄປສອງຄົນປ້າຫຼານ. ເອົາ ໄປເບິ່ງບັນຍາກາດຕາມທ້ອງນາຕາມທາງທີ່ເຮົາໄປກັນເດີ້ຄ່ະ. ສອຍດາວບ້ານສີແຈ ບັນຍາກາດ ໄປສອຍດາວບ້ານສີແຈ. ບໍ່ເຫັນ ປ້າບັກພ້າວ ໄປລົງມາເຮັດ ກໍບໍ່ໄດ້ມາເຮັດ ແລງລົງ ໄດ້ຫຍັງຫັ້ນນະ? ໄດ້ເງິນຕ້ອງການ ການ ການ ຮອດແລ້ວຄ່ະ ບ້ານສີແຈ. ໂອ້ ຄົນບໍ່ຫຼາຍເນາະ ອັນນີ້ເພິ່ນເຮັດໜ້ອຍໂພດ ມັນກໍເລີຍບັງ ຄົນບໍ່ຄ່ອຍຫຼາຍ ສຳລັບຫ້ອງນ້ຳ ຍາດພີ່ນ້ອງເຮົາ ຍາດໂຍມທີ່ເດີນທາງມາຈາກບ້ານໃກ້ເຮືອນຄຽງຄັບ ກໍຖື ອັນນີ້ກໍມີໂຮງທານນະ ໂຮງທານອີ່ຫຍັງນະ ຂະໜົມຫວານບໍ່ປ້າ? ເພິ່ນກໍຊິເອົາໂຮມກັບສົງການ ໂຮງທານຂະໜົມຫວານບໍ່? ສົງການເດືອນໜ້າ ເດືອນເມສາຍົນ ລູກຊີ້ນ ຄັບ ສຳລັບບ້ານເຮົາ ໂຮງທານລູກຊີ້ນກັບໂຮງທານນ້ຳຫວານ ທຸກໆປີ ກໍຄົງຊິເປັນ ມາຫຼາຍ ແຕ່ວ່າຕຽງບໍ່ຫຼາຍປານໃດຈ້າ. ກັບນາງເພັດທະລະພອນ ສີອາສາເຮົານີ້ລະ ແລ້ວກະນາຍນັດຖະການ ສຸພອນ ນາຍວັດຊະລະ ສີອາສາ ນາຍທະນະພັດ ສີອາສາ ຜູ້ໃດເນາະ ທະນະພັດນີ້ເນາະ ຄືຊື່ມ່ວນແທ້ ບໍ່ຢູ່ບ້ານບໍ ເພິ່ນໄປໃສເນາະນີ້ ເດັກຊາຍກິດຕິພົງ ສາລະພັນ ສາມສີ່ຫ້າຄົນ ພວກເຮົາທຸກຜູ້ທຸກຄົນ ປະເພດໃສ່ໝວກຄືຄັກ ຊ່ວງນີ້ຄັບ ໃສ່ໝວກ ເວລາ ບໍ່ທັນເຖິງ 4 ໂມງດອກ ອີກ 2-3 ນາທີ ປະມານ 5 ໂມງ ພະຄຸນເຈົ້າເພິ່ນກະຊິໄດ້ສັນພັດຕາຫານເພນ ສຳລັບມື້ແລງ ຕຽງມີຢູ່ຫ້າຫົກອັນ ແລ້ວ ຄັບ ເຮົາກະຊິ ເປັນຕາມາເບິ່ງ ມີແກ່ອະນຸໂມທະນາບຸນ ຄຸນມະຫາໜຶ່ງ ເພິ່ນນັ່ງຢູ່ເຕັນພຸ້ນນະ ໃສ່ແວ່ນຕາຢູ່ພຸ້ນ 61 ພີ່ນ້ອງ ໄປຫາເພິ່ນໂລດແມ່ພີ່ ຄືເອົາແຕ່ຕົ້ນເງິນໄປ ເງິນຢູ່ບໍ່ມີ ຂໍໂທຫາ ຊິໃຫ້ເພິ່ນສຽບຕິ ອໍ ພັດລົມອອກແລ້ວ ເອົາພັດລົມມືຖື ໃສ່ເງິນໄປໃຫ້ເພິ່ນ ພັດລົມມືຖືພີ່ນ້ອງ ຄືເພິ່ນຂໍແຕ່ຕົ້ນ ໂອ້ ເພິ່ນຂໍແຕ່ໄມ້ ໂອ້ ທ່ານມະຫາເພິ່ນຊິອະນຸໂມທະນາບຸນດອກ. ເອົາ ບັດນີ້ ຍາດພີ່ ເອົາອັນນັ້ນ ເອົາອີກອັນ ໃຫ້ໜູ ເຮົາໄປແລ້ວ ເພິ່ນໄປທຳພາລະກິດ ອີກສອງອັນ ອີກສອງອັນ ກິນນ້ຳກິນທ່າລຽບຮ້ອຍ ເອົາໃຫ້ຄົບເລີຍສາມໄຫ ບັດນີ້ກະຊິໃຫ້ ໂອ້ ເພິ່ນໄປສອຍດາວບັດນີ້ ເພິ່ນລອຍໄປສອຍດາວ ເພິ່ນວ່າ 2 ປີບໍ່ທັນໄດ້ຢູ່ ອັນໃດເຮັດຈັ່ງໃດອ້າຍວ່າຢູ່ ເພິ່ນວ່າເພິ່ນຊິແບກລັດເພິ່ນວ່າຊັ້ນ ມໍໄຊຈອດໄວ້ດີ ຂ້າມຫ້ວຍໄປກະແມ່ນແລ້ວລະ. ເອົາ ບັດນີ້ຊິມອບໜ້າທີ່ໃຫ້ທາງຍາດພີ່ນິ່ມນວນ ໄດ້ອຳນວຍອວຍພອນ ເວົ້າຈາກັບພໍ່ແມ່ພີ່ນ້ອງ ສັບປ່ຽນກັນຢູ່ນີ້ລະ. ເອົາ ຂໍເຊີນ ຂອງ ມີປະມານນີ້ລະພີ່ນ້ອງ ຂອງວັນເຕັນ ເຮົາເນາະ ທຳມະດາ ກະດູກ ະດົ້ງ. ສັ່ນຄ່ະ.